ཡ་ཇུ་ལེ། ཏེ་ནེ་ཀ་ང་ལམ་པོ་སྟོར་ཏེ་ཐག་པོ་ན་ལམ་ཅིག་འདུག། ཏེ་ནེ་ཀ་ཆ་ནེ་ཨ་ངོ་ཤེས་ཆ་རུག། ཡོག་པའི་ལམ་པོ་ནི་ངོ་ཤེས་འདུག། མ་ན་པ་ཏེག་ཀ་ཏ་པ་ཏེག་མ་སོང་། ད་ང་ནེ་ཀུར་མན་རྒྱལ་མོ་མཁྱེན། ང་བཀྲ་ཤིས་ང་འགྲུལ་བའི་འགྲུལ་ལམ་ཅིག་སལ། ཡུ་ཊུབ་པ་འགྲུལ་བའི་འགྲུལ་ལམ་ཅིག་སལ་ཅིག་སུན་པ་ཡ་ལེ། ཨ་ནེ་ཀུར་མན་རྒྱལ་མོ། ཨ་ནེ་ཀུར་མན་རྒྱལ་མོ་མོ་ལ་རག་འདི་བྲག་ནག་པོ་ཟོབ་ཟོབ་ཅིག་ཡོང་ཅེ་འདི་ཡག་སོང་། འདི་ན་དེ་ལག་པ་ཡོ་ཡོ་མག་ཆོ་ལ་འཁོར་མོ་ལེ། ཨ་ན་འདྲ་ཐོ་སག་པ་ཡ་ལེ། དེ་ནི་འདི་ག་བབས་སིན་ཡིན། ད་རི་གོང་ཞིག་བབས་སེ་ཡོད་ད་བསམ་བསམ་རེ་ཚོར་རག་ཡ་ལེ། ད་ཡིན་ན་ལམ་ཅིག་ཐོབ་ན་ནི་བཀའ་དྲིན་ཆེ། མ་ཐོབ་ན་མ་ཐོབ་ཚེ་ཡང་ད་ནི་འགྲུལ་པ་ཐུག་སོང་། ད་ཁོ་ག་ཟུག་ཞིག་ཡུ་ཊུབ་ཅོ་ཡོང་ཚར་པ་ན་དེ་ནི་མ་ན་ལམ་འཁྱག་ཤེས་ལྟོགས་ཤེས་སྐོམ་ཤེས་དེ་ཚང་མ་དེ་བར་ད་ཆོས་སེ་མ་ལབ་སེན་ཆག་ཏི་ཁུ་རེ་འགྲུལ་དགོས་ཤེས་ཁག་ཅན་ཆེ་འདུག་ཡ་ལེ། དེ་ནི་དག་ས་ང་ཡི་ཀ་ན་སླེབས་སེ་ཡོད་ད། མ་ན་ཨ་ད་པ་ད་ལམ་པོ་སྟོར་པ་ཡ་ལེ། ལམ་པོ་དེ་ནི་ར་ལུག་པ་ལུག་རུ་ཚེ་ལམ་སྐྱིད་ནི་ལམ་མུང་བི་ལམ་མཛོའི་ལམ་ཡ་ལྷང་ཀྲོའི་ལམ་དེ་ནི་ཁྱི་བི་ལ་འགྲུལ་ཚེ་ལམ་མ་ན་སྣ་ཚོགས་འདུག་པ་དུས་འཁོར་པོ་ལ་ཡ་ལེ། ད་དེ་ཀ་ན་བབས་སེ་ཐོབ་ན་མི་ཐོབ། ཅང་པ་ཏེང་མ་སོང་། ད་དེ་གོང་ཞིག་ན་བབས་ན་ནི་ཡ་ལེ། ཨ་བོ་ད། འདི་ག་ན་བབས་པ་ཉན་ན་ད་འགྲོགས་པ་ན་ནི། སྐེད་པ་པོག་སྐེད་པ་པོག་ན་སྐེད་པ་མ། དང་ནི་ཐོབ་ཆ་སང་མི་རུག་ཡ་ལེ། སྐེད་པ་མ་ན། དུས་ཚོད་ཤི་ན་ནི་ལེ་ལེབ་ཆ་ལང་ཀགས་པོ་འདུག། ཟངས་དཀར་ལེབ་ཆ་ལང་ཀགས་པོ་འདུག། སྐེད་པ་བུ་ན་ཧེ་ལེ། མ་བུ་ན་ད་ཁྲིག་ཁྲག་ནོག་ཡ། དེ་ནི། ཨོ་ཀེ་ཐེང་ཀྱུ། ད་མང་པོ་མི་ཞུ།